ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ମୀନାକ୍ଷୀ ସ୍ୱାଗତ କରୁଛେଁ ଆପଣମାନକୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ମୀନାକ୍ଷୀ ସମ୍ବଲପୁରୀ ଭ୍ଲଗ୍‌କେ। ତ ଆପଣମାନେ କେନ୍ତା ଅଛନ୍? ଆମେ ସମସ୍ତେ ଭଲ୍ ଅଛୁଁ। ଆପଣମାନେ ବି ସମସ୍ତେ ଭଲ୍ ଥିବେ ବୋଲି ଆଶା କରୁଛେଁ। ଆଉ ଭଗବାନ କରୁନ୍ ସମସ୍ତେ ଭଲ୍ ହିଁ ଥଉନ୍। ଆଉ ଏଜ୍ ହେଲାନ ମଙ୍ଗଳବାର, ଆଉ ତାରିଖ ହଉଛେ 21 ଜୁନ୍। ତ ମୁଇଁ କିନି ସବୁ କାମ ସାରିଲିନ। ଆଏଜ୍ ହଉଛେ ଯୋଗ ଦିବସ। ତ ବାବୁ କିନି ସକାଲୁ ଯାଇଥିଲା 6:45ରୁ, ତ ପଲେଇ ଆସଲାନ ଭିକି, ତାକର ଯୋଗ ଦିବସ ସରଲା କି। ତ ଆସଲା ଆଉ କିନି ସେ ଯାଇଛେ ହୋଟେଲକେ, କିଛି ବି ଖାଇବାର୍ ନାଇଁ ଥାଇ, ଏତ୍କି ବେଲେ ହେଲାନ ନି ଆସବା। ଆଉ ଇହାଦେ କିନି ହେଇଗଲାନ 9:30, ତାର୍ ବାପା ଯାଇଛନ୍ ତାକର ଡ୍ୟୁଟି। ଆଉ ଇହାଦେ ଏଟା ବାବୁ ବାସି ଖାଇକରି ଯାଇଛେ, ଦେଖୁନ୍, ପଡ଼ିଛେ ଏତେ ନି ଅଲଗାବା। 2 ବଜେ ଆସବା, ତ ତାହାକେ କହେଲି ବାସି ଯୁଡ଼ି ଖାଇକି ଯା ବେଟା ବୋଲି, ତ ସେ ବିଲକୁଲ ବି ନାଇଁ ବୋଲୁଥିଲା। ତ ତାହାକେ କେତେ ଜବରଦସ୍ତି କଲି, ତ ପୁରା ରେଡି କରିଦେଲି ସବୁ ଜିନିଷ୍, ତ ସେଥିର୍ ଲାଗି ବୋଲି ଜବରଦସ୍ତି ଖେଇଛେ ଯୁଡ଼େ ଆଉ ଯାଇଛେ। ତ 2 ବଜେ ତକ୍ ତ ଯେନ୍ତାରେ ହେଲେ ବି ଭୁକେଁ ହେଇଯିବା। ତ ନିଜକେ ବି ତାର୍ ମାନେ ଘରେ ଥାଇକରି ଖେଲେ କିନି ଖେଲା ବାଗି ନି ଲାଗେ, କାଏଁ କି ଛୁଆ ସିଆଡ଼େ ଭୁକେଁ ଥିବା, ଇ ଲୋକକେ ଭଲ୍ ନି ଲାଗେ। ତ କିନି ତାହାକେ ଜବରଦସ୍ତି କରି ଖୁଏଇ ଦେଇଛେଁ। ଆଉ ଗଲାନ ସେ କଲେଜ, କୋଚିଂରୁ ଆସଲା। ଆଉ ସକାଲୁ କିନି ଇଟା କୋଚିଂ ହଉଛେ। ସକାଲୁ ବେଲେ କାଣା 7ରୁ 9 ବଜେ ତକ୍ କୋଚିଂ ହଉଛେ, ଆଉ 10ରୁ 1:45 ତକ୍ କଲେଜ ହଉଛେ। ତ କିନି ଟିକେ ଇଟା ହଉଛେ। ଆଉ ଇହାଦେ ମୁଇଁ ଭାତ୍ ବି ବସେଇଛେଁ, ଦେଖୁନ୍। ନା, ଭାତ୍ ବସେଇ ଦେଇଛେଁ। ଆଉ ଦାଏଲ୍ ରାନ୍ଧସି କି ନି କିଜାନି, ଦାଏଲ୍ ଟିକେ ଅଛେ ଫ୍ରିଜରେ। ଆଉ କିନି ମୁଇଁ ଚା ନାସ୍ତା ନି କରବାର୍ ତେଲ୍, ତ ବାବୁ ବି ନି କରବାର୍, ତ ସେଟାକେ କିନି ଜୁଗିଥିଲି, ସେ ବି ନି ଆସୁଛେ। ତ ଆସଲେ ଫେର୍ ଚା ନାସ୍ତା କରମୁ। ଆଉ ଆସଲାନ କି କେନ୍ତା ଯେ, ଆସଲା ଭଳି ଲାଗଲା। ଆଉ ଏଟା ଦେଖୁନ୍, ଚନା ବତୁରେଇଛେଁ, ତିଆସି ଚନା। ଆଉ ଏଟା ମଟର ଚନା। ହେନ୍ତା କେଁ? ଶୁନଲି। ବିକିଟା ହୋଟେଲନୁ ଆଏଲାନୁ। ହଁ, ଗଲ? ହଁ, ହଁ। ହେନ୍ତା ହେ। କାଣା? ଆନଲ? ହେନ୍ତା ହେ। ହେନ୍ତା କେଁ? ଆଲୁ ତ ଆନିଥିଲୁ ନ? ହଁ। ମୁଇଁ ଯେ ଏଟା ଦେଖୁନ୍ କର୍ଲା, ଛୋଟ୍ କର୍ଲା ଏ, ତ ମୁଇଁ ଲମ୍ବା ଲମ୍ବା କରି କାଟିଛେଁ। ଏନ୍ତା କରି କାଟ୍ଲେ ଭଲ୍ ଲାଗ୍ସି ଛୋଟ୍ କର୍ଲାକେ, ଆଉ ତାର୍ ଟେଷ୍ଟ ବି ଅଲଗା ଲାଗ୍ସି। ଗୁଟେ ଗୁଟେ ଜିନିଷ୍ କିନି ଗୋଲ୍ କାଟ୍ଲେ ବି ଅଲଗା ଟେଷ୍ଟ ଆଉ ଲମ୍ବା କାଟ୍ଲେ ବି ଅଲଗା ଟେଷ୍ଟ। ତ କୁନ୍ଦ୍ରୁକେ ଗୋଲ୍ କାଟ୍ଲେ ଅଲଗା ଟେଷ୍ଟ ଲାଗ୍ସି, ଆଉ ପୁଟଲ୍କେ ବି, ଆଉ ଏଟା କର୍ଲାକେ କିନି ଲମ୍ବା କାଟ୍ଲେ ବହୁତ୍ ଟେଷ୍ଟ ଲାଗ୍ସି। ଆଉ ଯେନ୍ମାନେ କିନି ଏନ୍ତା କରି କାଟିକିନି ରାନ୍ଧବାର୍ କିନି ରାନ୍ଧି ଦେଖିବେ, ବହୁତ୍ ବଢ଼ିଆ ଲାଗ୍ସି। ଆଉ ଏଟା ଇହାଦେ ଥିଲା ବାବୁ ହୋଟେଲନୁ। ଆଉ ଏଟା ଫେର୍ ଦେଖୁନ୍, ଛୋଟ୍ ଛୋଟ୍ ଝୁରି ଆନିଛେ କେତେଟେ, 20 ଟଙ୍କାର ଏଟା ଆନିଛେ ପରେ। ତ ଏଟା ବାଛମି ଫିର୍ ଇହାଦେ। ଆଉ ଏଟା କର୍ଲା ଭଜା ବି ମୋର୍ ହେଇଗଲାନ, ଟିକେ ହେବା। ଆଉ ଏମାନେ ତ କିନି କଞ୍ଚା କଞ୍ଚା ଥିବା ସେନ୍ତାଟାକେ ପସନ୍ଦ କରସନ୍। କର୍ଲା ବି ହେଇଗଲାନ, ଭାତ୍ ହେଲାନ, ଆଉ ଦାଏଲ୍ ତ ଫ୍ରିଜରେ ଅଛେ ରାତିର୍ଟା, ତ ସେଟା ଖେଇଦେବେ। ଯଦି ନାଇଁ ବଲବେ ଛୁଆମାନେ, ଯଦି ଖେମୁ ବଲବେ, ଫେର୍ ଟିକେ ରାନ୍ଧିଦେମି। ଆଉ କିନି ଆଜକେ ଭିଡ଼ିଓକେ କଣ୍ଟିନ୍ୟୁ କରୁଥାଉନ୍। ଆଉ ଆଜି ଭିଡ଼ିଓ କେନ୍ତା ଲାଗ୍ବା ଯେ କମେଣ୍ଟ କରି ବତାବେ, ଆଉ ଦେଖବାର୍ ଆଗରୁ ଲାଇକ୍ ଟିକେ କରିଦଉନ୍। ଆଉ ଚ୍ୟାନେଲ୍ରେ କିଏ ବି ଯଦି ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍ ଆଉ ଭିଡ଼ିଓକେ ପୁରା ଦେଖୁନ୍, ବହୁତ ବଢ଼ିଆ ଲାଗ୍ବା ଭିଡ଼ିଓଟା। ତ ଚାଲୁନ୍ ଫିର୍ ଭିଡ଼ିଓକେ କଣ୍ଟିନ୍ୟୁ କରୁଥାଉନ୍। ଏଟା ଦେଖୁନ୍, ମୁଇଁ କିନି ଏଟା ମାଛ୍ ରାନ୍ଧମି। ମାଛ୍ କାଣା, ଏଟା ଚୁନା ମାଛ, ବାବୁ ଆନିଥିଲା ବଜାରନୁ। ତ ଏଟାକେ କିନି କଢ଼େଇଥି ମୁଇଁ ଭାଜି ଦଉଛେଁ। ଦେଖୁନ୍, ତେଲ୍ ଟିକେ ବେଶୀ ପକେଇ ଦେଇଛେଁ ଆଉ ଏଟା ଭାଜି ଦଉଛେଁ। ଏଟା ଭାଜି ସାରିଲା ପରେ ବେସରରେ ରାନ୍ଧମି, ସୁରସୋ ବେସରରେ। ଆଉ ଏଟା ତ ବିକି। ଆଉ ଏଟା ଦେଖୁନ୍, ମୁଇଁ ସେ ଝୁରିକେ ଭାଜି ଦେଲି, ଆଉ ବିକିର୍ ଲାଗି କିନି ଟିକେ ଫେର୍ ଥୁଇଦେଲି। ସେ ଶୁଖା ଝୁରି ନୁନ୍ ମିର୍ଚା ଏନ୍ତା ଇଟା କରି କରି ଖାଏସି। ଆଉ ଏଟା ମୁଇଁ କିଛି ଏନ୍ତା ରେସିପି ବି ନି ଦେଇ, ହେଇଗଲା ମୋର୍ ଝୁରି ତୁନ୍। ବେସରକେ ତ ହେନ୍ତା ଭାଜି ଦେଇକରି ପାତଲ୍ଘଣ୍ଟା ଦେଇକରି ଝୁରିକେ ଲଗେଇ ଦେସନ୍, ହେନ୍ତା ହିଁ ରାନ୍ଧସି ମୁଇଁ। ଆଉ ଏଟା ଦେଖୁନ୍, ପେନ୍ ଫେର୍ ଦେଇ ଦଉଛେଁ, ଯେନ୍ତା କି ଟିକେ ଭଲସେ ନୁନ୍ ଭେଦବା ଫୁଟି ଗଲେ କି। ଆଉ ଦେଖୁନ୍, ହେଇଗଲା ମୋର୍ ଝୁରି ବେସର। ଏଟା ଦେଖୁନ୍, ବିକି ଖାଉଛି ବାସି ଭାତ, ଝୁରି ତୁନ୍। ଶୁଖା ଝୁରି, ଶୁଖା ଝୁରି ନେ, କଞ୍ଚା ଝୁରିକେ ଏଟା ଛାନଲାଟା ଖୋଉଛେ। ଆଉ ବାସି ଭାତ ଖୁରିଥି ଖୋଉଛେ ତୁନ୍‌କେ ବି। ଭାତ ଖାଇ ସାରିଲି। ଭାତ ଖାଇ ସାରିଲାନ, ଖାଲି ଏଟା ଝୁରିକେ ଖୋଉଛେ। ମୁଡ଼୍ ମାନେ କିଏ ଖାଏବା? ତମେ। ଆଉ ଇହାଦେ ବାଜଲାନ 12, ଦେଖୁନ୍। 12:05 ହେଲାନ। ତ ମୁଇଁ ରାନ୍ଧି ରୁନ୍ଧା ବି ସାରିଲିନ। ଆଉ କାଣା କି ମତେ ଟିକେ ଭଲ୍ ନି ଲାଗ୍ବାର୍ ଏସିଡ୍‌ରୁ, ତ ଟିକେ ଶୁଇସି ତେ। ଆଉ ଏଜ୍ କେତେ ଲେଟ୍‌କେ ଆସ୍ଲା, କାଣା କି NAC ଗାଡ଼ି, ତ ଇହାଦେ ଜୋଗଡ଼ା ବି ଇହାଦେ ଫିକୁଛେଁ ରାନ୍ଧି ସାରିଲା ପରେ। କେତେଟେ ଜୋଗଡ଼ା ଥିଲା, ତ ଇହାଦେ ଫିକି ଫୁକା କରି ଆସ୍ଲି। ଆଉ ଇଟା ବାବୁକେ ଭାତ୍ ଦେଲି, ଆଉ ଇଟା ମୁଇଁ ଟିକେ ଉଣ୍ଡଲିଛେଁ। ମତେ ବି ଟିକେ ଆଜ୍ ଭଲ୍ ନି ଲାଗ୍ବାର୍, ଏସିଡ୍‌ରୁ ଲାଗୁଛେ ଏନ୍ତା ମୁଇଁ ଜାନୁଛେଁ। ତ ଏସିଡ୍‌ର ମେଡିସିନ୍ ବି ଖାଇ ସାରିଲିନ। ଆଉ ଘେ ମୁଇଁ ଶୋଇସି, ଆଉ ଆପଣମାନଙ୍କର ସାଙ୍ଗେ ଫେର୍ ଭେଟ୍ ପଡ଼ମି। ଆଉ ଏଟା ଦେଖୁନ୍, ମୁଇଁ କିନି କପଡ଼ା ଉଲି ଆସିଥିଲି, ଆଉ ମେଘ ବି ପୁରା ଅନ୍ଧାର କରି ଆନିଥିଲାନ। ତ ଏଟା ସବୁ କପଡ଼ାକେ ଶୁଖେଇ ଦେଇଥିଲି, ଆଉ ଅଧା ତ ଶୁଖି ନାଇଁ, ଉଦା ଉଦା ହେଇଛେ ତେନ୍। ଯେନ୍ଟା ଉଦା ହେଇଛେ ଅଲଗା ଶୁଖେଇ ଦେମି ଫେର୍, ଆଉ ବାକିଟାକେ ଉଲି ନେଇଯାଏସି। ଆଉ କିନି ପୁରା ମେଘ ଅନ୍ଧାର କରି ହେଇଥିଲା, ବର୍ଷା ହେଇଗଲେ ତ ଯେନ୍ଟା ଶୁଖିଛେ ବି ଭିଜିଯିବା। ତ ଫ୍ରେଣ୍ଡସ୍, ଏଜ୍ କିନି ମୁଇଁ ମୋର୍ ନାତେନ୍‌ର, ମୋର୍ ସୁନ୍ଦରୀ ନାତେନ୍‌ର ଫେସ୍ ରିଭିଲ୍ କରାମି। ତ ଆପଣମାନେ ବି ମୋର୍ ସୁନ୍ଦରୀ ନାତେନ୍‌କେ ଟିକେ ଦେଖି ପକାବେ କେନ୍ତା ଦିଶୁଛେ ଯେ, ଆଉ କମେଣ୍ଟ କରି ବତାବେ। ପଙ୍ଖା କାଁ ଚଲେଇଛ? କାହାକେ ନାଇଁ, ପଙ୍ଖା ନାଇଁ ଚଲେଇ ତାହେ ବାଲା। କାହାକେ ଦେଖୁଛ କି ନି? ହେଁ? ମତେ ପହଲା ଧରେଇ ଦେଲେ କି ଦୁଇ ହାତ କେନ୍ତା ଧରଲା। ଭଲ ଲାଗୁଛି। ଭଲ ଲାଗୁଛି। ଓଜନ କରୁଛି। ଓଜନ କରୁଛି। ଆଗେ ନାଇଁ, ହେ ଗୋଡ଼, ହେ ଦେଖ, ଦେଖ ତ, କେନ୍ତା ଏ ଛୁଆମାନେ ଜାନସନ୍ କେ କଥା, ହେ ଦେଖ ତ, ହେ ଗୋଡ଼କେ ଘିଚି ନେବା, ହେନ୍ତା ନି। କୁତକୁତା ଟିକେ ନି ଜାନ। ହେ ଦେଖ, ହେ ଦେଖ, କୁତକୁତା, କୁତକୁତା କେତେ। ଏ ଲଗୁଆ, ରାନ୍ଧବ ଯାଅ, ଖାଏମା। କାଣା ଖାଏବୁ ବଲ୍? ଆବୁ। ନି, ନି। ଏ ଲ, ରାନ୍ଧବ ଯାଅ। ଚିହ୍ନିଛୁ ତ? ଆମେ ତ ତମର ବାନ୍ଧିର୍ ଲାଗି ବିଜେପୁର ନି ଯାଇନ ଏଜକା। ସବୁ କରି କୁରା କେ ରେଡି କରିଛୁ। ଆବୁ, ଆବୁ, ତାହେଲେ ହାତ ଏନ୍ତା ତୁଟୁବ। ହାତକେ ଦେଖ କେନ୍ତା କରୁଛେ, ଅଲଗା ହେଇନ। କେ ହେଲେ ବୋ ତୋର ଗାଲ ଏତ୍କି ସୁନା। ଗାଲ ଏତ୍କି ଏତ୍କି ନଖ ହେଇଛେ ଦେଖ। ନଖ ହେନ୍ତା ହେଇଥିସି। ହଁ, ଇଟା ଅଲଗା ମାର। ଏ ହାତ ଦେଖ। ଆଙ୍ଗୁର। ଛୁଆ ବାପା ଗୋ ଛୁଆ। କଥା ନାଇଁ ମାନଲେ କି ନି? କେନ୍ତା କରମି ଜାଣିଛୁ? ଦେଖୁଛି, ଦେଖୁ। ଏ, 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 ଦିଦି, ଏ। ଆଣ୍ଠି ନଉଛି। ଦିଦି ରେ। ବାବୁ। ଦିଦି ରେ। ଏ ଦିଦି। ଦେଖୁଛୁ ମତେ? ଦିନ ସାରା ନା ଶୋଇବାର ଦେଖ। ଏକ ନା ବୁଝବା। ଏକ ନା ବୁଝବା। ବନିଆ ନା ଫ୍ରି ହେଲା ନା। ଲଗେଇ ଦିଅ। ନା ଦେଖବା। ଲଗେଇ ଦିଅ। ଇନକେ ଟିକେ କାଣା ହେଇଛେ ଗା? ଆନ ତ ନିନି, ହେ ହାତ ଧର। ଇନକେ ଟିକେ କେନ୍ତା ହେଇଛେ? ହଁ, ହେଟା ଇହାଦେ ମୋର୍ ଭାବି ଦେଖଉତା। ଗଜା ଗଜା ଟିକେ ଦିଶୁଛେ। ନାଇଁ, ଆପଣ ହେଉଛି ନା ଗୋ? ଆପଣ କାଣା? ମୁହଁ ଦେଖା। ଗୁଟେ ମୁହଁ ଦେଖା। ସ୍ପିଡ ଚଲଲା କେନେ? ସ୍ପିଡ ଚଲଲା କେନେ? ହାତ ଜଲଗାଏ ବୋ। ଭୁକେ ହେବା। ଲାଗେ ନାଇଁ, ହେନ୍ତା ଯେ, ତ କହଲେ କି, ଇଟା ହେବା। ଏ କନି କରବା? ହେନ୍ତା ଆଜ୍ଞା। ଦି ଭାଙ୍ଗଲେ ନି ଭାଙ୍ଗବା। ହେଲେ ପୁଣି ବାପଜି ଛକେ ଉଡ଼ି যাব, ଯା। ଏକ୍ସରସାଇଜ କରତି। ଝୁଲା ଗୁଟେ ଆଗରେ ଝୁଲେଇ ଦେଇଥିବ, ଖୋଲା ବାହାରେ। ଘିନି ଦେବା ଗୁଟେ। ଠିକ୍ ହେଲା, ଦେଖୁଛି, ଦେଖ। ଦେଖ, ନୁନୁ, ନୁନୁ ବୋ। ଖାଇବା, ହଁ, ଆଁ ଆଁ କରଛି ଜି। ଖାଇବା, ହେଟା ନାଇଁ ଦେଖବା। ଆଁ ଆଁ କରଛି। ହଁ, ପୁତୁରା। ଏ ମୋର୍ ମା କେ ଦେଖ ରେ। ମୋର୍ ମା କେ ଦେଖ। ମୋର୍ ବାଲ୍ କେ ଦେଖା ତାଲୁନୁ। ମାରି ନିଜେ। ତୋର୍ ଝିର୍ ବାଲ୍ କାଟିକି ଲଗେଇ ଦେବା ରେ। ତୋର୍ ଝିର୍ ମୁଡ଼େ ରୁଦୁ ବାଲ୍ ଅଛି। ହେଲେ ଲଗେଇ।